መርሐባ ብኩም ሓይሳም ወሓይሳት መጣብለት ቴሌቪዝዮን ኤርትርያ፣ ምን እሊ እንዴ አትሌነ እግል ዮም ምሴ ዱሉይ ለህለ አክባር እንቀድም እግልኩም። አክባር ለቀሪ እግልኩም መሐመድ ጅመ መሐመድ ዐማር አና። ከአሰልፍ ዐባይ ርእሱ። ካጥ ኢጊላ ደምሒና ፎሮ ማሽነሪ ለተለ ወራት አሸግየት አሳነዮት ዋፊሖት ልሰርገል ህለ። ዲብ ግብለት ምውዳቅ ጸሓይ ጋሽ በርከ እብ ዝላም ከረም ዋረይ ልትዐመር ለህለ መሻሬዕ ሐርስ ዲብ ሓለት ሰኔት ህለ። እት አቅሊም ቅብለት በሐር ቀያሕ ከደማት ሕክምና ዕንታት እግል ዳፍዖት ለገብእ ጅህድ ፍገሪት ሰኔት ረከበት ምኑ። ፍንጌ ዴሽ አርሜንያ ወአዘርቤጃን ለትበጽሐት እትፋቅየት አብጠሮት ዘብጥ ዲብ ወቅት ሐጪር ክምሰል ከይደት ተአመረ። ዲብ ቅብለት ኮርያ ለዐበ ክምሰልቱ ለሸርሐ ዕፍ ዐስከሪ ገብአ። ሰነት 2020 ዓም እተይ ወጠን ኢጣልያ እብ ዝያድ 10 ምእታይት ሐጎጋ። እት ቀጥጊላ ደምሒና ፎሮ ማሽነሪ ለተለ ወራት አሸቅየት አሳነዮት ወአፊሖት ልሰርገል ህለ። እሊ ለከስስ ተቅሪር ሀለ እግልና ከተፋሲሉ ምን መሐመድ እድሪስ መሐመድ። እት ከጥ እገላ ደምሒና ፎሮ እብ ማሽኔሪ ለተላ ወራታት ሽቅየት፣ አስነዮት ወአፊሖት ጽርግያ ልሰርገል ሀላ። ለገበይ ረድምየት ለከብደ ሐስያት ወእድብር ላቱ ክፋላ እንደ ተማ ዲብ ጋድሞታት ዊዓ ባጽሐት ክምሰል ህሌት፣ እሊ ህዬ 75 ምእታይት ምን ዓም ሽቅላ ክምሰል ከምክም ዲብ መሽሮዕ ዐዲ ሀሎ ዕልብ አርበዕ መመቅርሓይ ሽቁል አሰይድ ፍትዊ ዘርኤ ሐበራ። ዲበ ሰገይድ ለበዝሐ እቱ ሐድ 14 ምትር፣ ዲብ ጋድሞታት ህዬ 16 ምትር ፊሐ ክምሰል ቡ፣ እብ ጨበል ወጂብ ክምሰል ደግደጋ፣ አሽረዓት ክምሰል ሸቃ እቱ እንደ ሐበረ አሰይድ ፍትዊ፣ ለሽቁል እግል ልትመም ሽቅየት ቢንቶታት ወደጉፍ ብና ክምሰል ተርፈዩ አፍሀማ። ሀዳፍላ ልሸቀ ለሀላ ካጥ ለመሻክል መዋሰላት ለዐለ እግሉ፣ ምን ሐስያት ምፍጋር ጸሓይ ምዴርየት ዐዲ ቀይሕ አስክ ምዴርየት ፎሮ ለሀላ ድዋራት፣ ሐል አሳሲ እግል ልርከብ ክምሰልቱ እንዴ ሐበራ፣ እበ ህሌት እግሎም መቅደረት ማሽኔሪ ወሰብ ምህነት ለወራት ዲብ ወክድ ሐጪር እተ ተምም እተ ደረጀት ክምሰል በጽሐ ሸርሐ። ሙዲር ምዴርየት ፈሮ አሰይድ ዑስማን ዐረፋ እብ ጀህቱ፣ ሸዐብለ ምዴርየት ዐዲ ቀይሕ እግል ሊጊስ ምን ባጽዕ በአስመራ ሐቆ ኢገብአ፣ ሕርያን ብዕድ ክምሰል ኢጸንሐ እግሉ፣ እሊ ህዬ መሻክል እጅትማዕየት፣ እቅትሳድ ወእዳረት ክምሰል ዐለ እግሉ እንደ ሐበራ፣ ለመሐገዝ ሐር ራክብ ክምሰል ሀላ አትአመራ። ስካን እብ ጀህቶም መሸቃይ ገበይ እገለ ደምሒነ ፈሮ፣ ዲብ መናበረቶም ደማነት ወዐቦት ለለመጽእ እግሎም ክምሰልቱ ሸርሐው። ሕድ እበ ሸቢህ ዲብ ምዲርየት ቅሮራ፣ እምህሚሜ፣ ድጌ ቅሮራ፣ ሕሽክብ፣ ሻካት፣ ዔለ ጸዕዳ፣ ማርሰ ቴክላይ ወደብዓት፣ እስነዮት እግቡይ ወዐግምት እተ ክምሰልሁመ ሐፊር ዐወሊ ለትከምክም ኬዋ ትገብእ ህሌት። እብ አሳስ እሊ፣ ምን እምህሚሜ አስክ ዜሮ፣ ምን አራግ አስክ ቀብር ወአት፣ ምን ሖርመት አዶበሐ አስክ ፈልከት፣ ወፍንጌ ዐንበርበብ ወሕሽክብ ለሀላ ካጥ ሰነ ዲብ ሀላ፣ ዲብ ድጌ ቅሮረ ህዬ ዐግም ትሸቀ። እብ ራዕዮት መአሰሰት ዘርእ ወንዋይ ኤረትርያ ዲብ ግብለት ምውዳቅ ጸሓይ ጋሽ በርካ እብ ዝላም ከረም ዋረይ ልትዐመር ለሀላ መሽሩዕ ሐርስ አው መሻርዕ ሐርስ ዲብ ሓለት ሰኔት ክምሰል ሀላ ሸርሐ። እብ አሳስ ለሐብሬ ዲብ ከረም ሰነት 2020 ዲብ ሐን መሽሩዕ ሐርስ ከታይ፣ ገርሰት፣ ዐሊ ግድር፣ ፋንኮ፣ ፋንኮራዊ፣ ፋንኮ ጽሙ፣ ዐድ ዑመር ወስነይ እብ ዓመት ዲብ ሒን ከረም ሌጠ 7000 ሄክታር ማሼለ ወ400 ሄክታር ስምስም እንዴ ተዐመራ ዲብ ሰኤት ለበ ደረጀት ክምሰል በጽሐት አምረ። እሊ ሐርስ ከረም ልትዐመር ለሀላ አተላላይ ናይላ እብ ረይ ለልትዐመር ሐምለ ወፈዋክህ ለረከዘ ወራታት ዐማር ክምሰልቱ ለሐበራ መመቅርሓይ መሽሩዕ አሰይድ ህይሌዝጊ ሀብቴ፣ ዮም ዓመት እብ ዐውል ራቴዕ ለፈረረያ ትራክተራት ሕኩመት ዲብ ምዴርያት ገሉጅ ለሀለ አርድ ዲብ ወክዱ እግል ልትሐረስ ዶር ዐቢ ክምሰል ቀደመ አፍሀመ። ሰይድ ሀይለዝጊ እንደ አትላ፣ ዲብ ግብለት ምውዳቅ ጸሓይ ጋሽ በርካ ለከድም መሽሮዕ ዲባ ወደዩ ወራታት ንዙም መሻረከት ሸዐብ እግል ትትአከድ ወዲብ ሓለፎት ምህነት እብ ዋጅብ ክምሰል ከደመ እንደ ሐበራ፣ ዲብ እሊ መጃል እሊ ሰኒ ገይስ ክምሰል ሀለ አከደ። እት አቅሊም ቅብለት በሐር ቀያሕ ከደማት ሕክምነ ዕንታት እብ መቅደረት አዳም ወአላት ምን ጠወራ ምስል ፈሀም ወፈዛዐት ምጅተማዕ እግል ልዕቤ ለገብእ አትፋዝዖት እንዴ ትወሰከ፣ እግል ዳፍዖት ዐወር ሳረዮት ሕማም ዕንታት ለገብእ ጅህድ ፍገሪት ሰኔት ትትረከብ ምን ህሌት። እሊ ለከስስ ተቅሪር ሀላ እግልና ከተፋሲሉ ምን ዓሸ ዑስማን። በዐል መቅደረት ዓፍየት ዕንታት ዲብ እስብዳልየት ባጽዕ ዶክተር ሳምኤል ከበደ ዲብ ሀበየ ሐብሬ፣ እተ አቅሊም ለሀለ ሪም ምድር ወመሓገዝ መዋሰላት ዲብ ሕሳብ እንደ አተ መሻክል ረአይ ለቦም ራድኢት ዓፍየት እግል ልርከቦ፣ እብ ሸክል ፊራሮ ዲብ እስብዳልየት ባጽዕ፣ አፍዐበት ወናቅፋ ምን ናትረው ዝያድ 31 አልፍ ነፈር፣ ለ3200 ዲብ ድዋሮም ዐመልያት እንደ ገብአ እግሎም ክም ሐየው አፍሀማ። ስካን ምዴርያት ገልዐሎ፣ ፎሮ፣ ሽዕብ፣ ግንዳዕ፣ ባጽዕ ዲብ እስብዳልየት ባጽዕ ክድመት ረክቦ ዲብ ህለው፣ ስካን ምዴርያት አፍዐበት፣ ናቅፋ፣ ቅሮራ ወአዶብሐ ህዬ እብ ፊራሮ ክድመት ክምሰል ረክቦ እንደ ሐበራ ዶክተር ሳሙኤል፣ ለአባጽሕ ሕማም ዕንታት እብ ነቃስ ነዳፈት ክምሰል መጽእ፣ ስራ ሻፍግ ሐቆ ረክበ ህዬ እግል ልሕዬ ክም ቀድር እንደ አፍሀማ፣ እት ምዴርያት ናቅፋ እብ ብዝሔ ለትርአ ሕማም ትራኮማ እግል ልሳሬ እባ ትነስአት ምስዳር፣ ምን 11 ምእታይት ዲብ 7.1 ምእታይት ክም ከራ ሐበራ። በዐል መቅደረት ዓፍየት ዕንታት ዲብ እስብዳልየት ባጽዕ ዶክተር ሳምኤል ከበደ ደንጎባ፣ ምጅተማዕ ዐዋዲ ዴረት ዲብ ሳረዮት ሕማማት ዕንታት እንደ ሸነካ፣ እት ሕክምና ጥዉር እግል ሊጊስ እንደ አትፋቀዳ፣ ምን ብቆት ጮርሕ ጸሓይ ወዕሳስ እግል ልድሐኖ ስካን ናዙር እግል ሊደው፣ ሕማም ስከሪ ወደቅጥ ደም ለቦም መዋጥኒን ህዬ፣ ዓፍየት ዕንታቶም እግል ልሕፈዞ ወፍሑሳት ትሉሉይ እግል ሊደው አትፋቀዳ። እሊ ክእነ ዲብ እንቱ፣ ዲብ አቅሊም ቅብለት በሐር ቀያሕ እት እስብዳልየት አፍዐበት ከደማት ዓፍየት ሳብት እግል ልትሀየብ መዳሊት ጋብእ ክም ሀላ፣ ዲብ እስብዳልየት ባጽዕ ህዬ ናዙር እግል ልሻቄ ክም አንበተ ለትረከበት ሐብሬ ተአፍህም። ሐይሳም ወሐይሳት መጣብላትና እሊ እግሉ ታብዕ ለዐልኩም አክባር ዐቱ፣ ሐቆ ለሐጫር መትዐዴት አክባር ካርጅ ልተላሌ። ፍንጌ ዴሽ አርሜንያ ወአዘርቢጃን ለአትበጽሐት እትፋቅየት አብጠሮት ዘበጥ ዲብ ወቀት ሐጪር ክምሰል ከየደት ዔማታት አክባር ሸርሐ። ክልኤ ለጀሀት እሊ እበ ወደያሁ መትባዳል ዘበጥ ምን ልውሕዶ ሰብዖ ነፈር ክምሰል ቀትለው ወዕልቦም ለኢተአመረ ክምሰል ጃርሐው ለሐብሬ ተአክድ። ለድወል እብ ኪደት ለእትፋቅየት ሕድ ለሐምያ ክምሰል ሀለ ህዬ ልሸረሕ ሀለ። አርሜንያ ወአዘርቢጃን ዝያድ ክልኤ ሳምን ለአተላላ መትበዳዳል ዘበጥ እግል ልጠወን ማለ 10 ኦክቶበር ህድግ ዲብሎማሲ እግል ሊደያ ክምሰል አተፈቀያመ ተአመረ። እላ እብ ዜረኖት ሩስያ ዲብ መዲነት ሞስኮ ለትበጽሐት እትፋቅየት ክልኤ ለደውለት ዲብ ህድግ ዲብሎማሲ እግል ለአቅብላ ወመትባዳል አሲሪን ወገናይዝ ዐሳክር እግል ሊደያ ለልብል ንቃጥ ዐላተ። እብ ቅድየት ለለአትከሕደን አቅሊም ናጎርኖ ካራባክ ፍንጌ አዘርቢጃን ወአርሜንያ ምን ዮም 27 ሰብተምበር ገብእ እበ ጸንሐ መትባዳል ዘበጥ አስልሐት ክቡድ ወሚሳይላት ምን ክልኤ ለጀሀት ዝያድ 300 ነፈር ክምሰል ቀትለው ተቃሪር ለሐብሮ። ለደግሽ ዲብ ሐርብ እግል ኢልትበደል ብዝሓም ጀሃት ፈረቶም ሸርሖ ጸንሐው። ክልኤ ለደውለት ዲብ ሰነት 1990ታት እብ ቅድየት ናጎርኖ ካራባክ እበ ወደያሁ ሐርብ ዝያድ 30,000 ነፈር ክምሰል ቀትለው ናይለ መደት ለህይ ተቃሪር ለአክዶ። ማሌ 10 ኦክቶበር ዐቢ ክምሰልቱ ለሸርሐ ዕፌ ዐስከሪ ገብአ። እተ መናሰበት 75 ሰነት መትአሳስ ሕዝብ ሸቃለ ቅብለት ኮርያ ለገብአ ዕፌ፣ ሕዱድ ለተዐደደ ባላስቲክ ሚሳይል ለገብአ አስልሐት እስትራተጂ ብዙሕ ክምሰል ቀደመ ዔማታት አክባር ሸርሐ። ቅብለት ኮርያ እግል ትምጸእ ለትቀድር ዐዳወት እግል ትጋቤህ መቅደረተ ዐስከርየት እግል ተአደቅብ ወጥዉር አስልሐት እግል ትክደም ክምሰልቱ ርኢስ ኪም ጆን ኡን ዲበ መናሰበት ዲበ ሀበየ ሸርሕ እብ ድግማን ሐበረ። ሐዲስ ዕፌ ዐስከሪ ቅብለት ኮርያ ዲብ ግዋሬሃ ወመትቃውምየተ ላተ ግብለት ኮርያ ለአተጀሃ እግል ልግባእ ክምሰል ቀድር መሐልሊን ዐስከርየት ለሐብሮ። መሻክል ሽብህ ጀዚረት ኮርያ እብ ሰላም እግል ልስከብ ምን ሰነት 2018 ገብእ ለጸንሐ ጅህድ ዲብሎማሲ ክምሰል ለአትሐዘ ተጠውር ክምሰል የአምጽአመ ልትፈቀድ። ሰነት 2020 ዓም እተይ ወጠን ኢጣልያ እብ ዝያድ 10 ምእታይት ክምሰል ሀጎጋ ተቃሪር እሕሳእያት ለዐድ ሐበራ። ለእብ ሰበብ ገሽለት ኮሮና ቫይረስ ለጀረ ህጉገይ እቅትሳድ ዲብ ዐድ ዲብ ቀበት 23 ሰነት ለአከ ክምሰልቱ ለተቃሪር እብ ተውሳክ ለፍሞ። እምበል እብ ሰበብ ኮሮና ቫይረስ ዲብ ኢጣልያ ቅያስ ሐገሌብ ሽቅል እብ ሐድ 2 ምእታይት እግል ልወስክ ክምሰል ቀድር ወግም ህለ። ለገሽለት ሐቆላ ተህወነት እቅትሳድ ኢጣልያ ዲበ መጽእ ሰነት እብ ሐድ 5 ምእታይት እግል ልዕበ ክምሰል ቀድር ሰብ መቅደረት መጃል ህዬ ለሐብሮ። ኢጣልያ እብ ገሽለት ኮሮና ቫይረስ እደይ ምና ገአት ዲበን ድወል ኦሮባ ተ። ለገሽለት ዲብ እቅትሳድ ዐለም ሰብበ ለህሌት መደረት ዲብ ወክድ ሐጪር ለትሐየ ክምሰል ኢኮንመ ህዬ ሰብ መቅደረት ዓፍየት ሸርሖ ዐለው። ሓይሳም ወሓይሳት መጣብላትና እግል ዮም ምሴት ዱሉይ ለዐለ አክባር ዲለ ታመ። ሰላመት ንትርኤ።